ສະຫວັດດີຄັບ ສະບາຍດີ ສະຫວັດດີຄັບຜົມ ວັນນີ້ມາພົບມາພໍ້ກັບຊ່ອງບ່າວເສີດ Channel ອີກຄືເກົ່າຄັບຜົມ. ມາພີ່ນ້ອງ ມື້ນີ້ບ່າວເສີດຈະພາພີ່ນ້ອງກິນຕຳບັກຫຸ່ງພີ່ນ້ອງ ຕຳບັກຫຸ່ງກັບຕົ້ມຫອຍພີ່ນ້ອງເອີຍ. ນີ້ພີ່ນ້ອງ ມາ ມາແຊບໆນຳກັນພີ່ນ້ອງ. ກ່ອນອື່ນກໍຢ່າລືມກົດໄລ ກົດແຊ ກົດຕິດຕາມໃຫ້ແດ່ເດີພີ່ນ້ອງເອີຍ ເປັນກຳລັງໃຈໃຫ້ແດ່ເນາະ. ນີ້ພີ່ນ້ອງ ກິນຫອຍ ຫອຍຈຸບພີ່ນ້ອງ ກັບຕຳບັກຫຸ່ງພີ່ນ້ອງເອີຍ. ໝາກກະທິນນີ້ ທິນໃຫຍ່. ແຊບ. ນີ້ໝົກຫອຍ ໄວ້ຕັດກົ້ນພີ່ນ້ອງ ຕັດກົ້ນນີ້ຈະໄດ້ດູດເລີຍ. ຢູ່ໃສກໍບໍ່ອົດຕາຍພີ່ນ້ອງເອີຍ ຖ້າດຸ ຖ້າຂະຫຍັນ. ຂີ້ກຽດເລີຍ ໂອ້ຍ ຢູ່ໃສກໍອົດ ດຸຕ້ອງໝັ່ນ ຕ້ອງຂະຫຍັນ. ຫອຍ ບັກຫອຍ ບໍ່ຕ້ອງ ຖິ້ມເອົານີ້ ຢຽບເອງ. ກິນກັບຕຳບັກຫຸ່ງ ຕຳບັກຫຸ່ງບໍ່ ຕຳໝາກຖົ່ວ ເຂົ້າທ່າເລີຍ. ໜ່ວຍໃຫຍ່ໆ ພີ່ນ້ອງ ອ້ວນໆ ນີ້. ແຊບ. ແຊບ ໝາກກະທິນໃຫຍ່ກໍແຊບ. ລົມເວີຍ ພັດໄວໆ ນີ້ກໍເດືອນ 12 ເອົາບາດນີ້. ກິນຫອຍແຮງດີເດ້ພີ່ນ້ອງ ກິນຫອຍແຮງຫຼາຍ ແຮງເຍີະ. ໃຜຢາກກິນສັ່ງໄດ້ ດຽວບ່າວເສີດຈະງົມໃຫ້ ໂລລະ 20 ບາດ. ຝາກກົດຕິດຕາມ ກົດໄລ ກົດແຊ ກົດຄອມເມັນ. ບ່າວເສີດອ່ານບໍ່ຄ່ອຍເປັນດອກພີ່ນ້ອງເອີຍ ບໍ່ຄ່ອຍຕອບຄອມເມັນພີ່ນ້ອງ ຫຼື FC ເລີຍພີ່ນ້ອງ. ບ່າວເສີດ ເພາະວ່າອ່ານໜັງສືບໍ່ຄ່ອຍເປັນ ບໍ່ເປັນ ແບບເວົ້າງ່າຍໆ ທຸກຄົນນະ ບ່າວເສີດອ່ານໜັງສືບໍ່ເປັນເລີຍ. ກໍຝາກເປັນກຳລັງໃຈໃຫ້ແດ່. ຫອຍຈຸບ ຫອຍຈຸບ. ຕ້ອງຖິ້ມໃຈ ກິນງ່າຍໆ ແບບນີ້. ຕຳບັກຫຸ່ງກໍແຊບພີ່ນ້ອງເອີຍ. ເອົາ ໂອເຄພີ່ນ້ອງ ສຳລັບຄລິບນີ້ກະຈົບພຽງແຄ່ນີ້ພີ່ນ້ອງ ກໍຢ່າລືມກົດໄລ ກົດແຊ ກົດຕິດຕາມ. ບ່າວເສີດກໍໄມ່ມີຄລິບອະໄລແບບໄປທ່ຽວເລີຍນະຄັບຜົມ ເພາະວ່າບ່າວເສີດບໍ່ຄ່ອຍວ່າງທຸກຄົນ ວັນອາທິດເຖິງວັນຈັນ ວັນຈັນເຖິງວັນອາທິດພີ່ນ້ອງ ທຳງານ. ໂອເຄພີ່ນ້ອງ ຖ້າຢາກໃຫ້ບ່າວເສີດທຳຄລິບອະໄລ ພີ່ໆ ປ້າໆ ລຸງໆ ສາມາດຄອມເມັນມາໄດ້ ດຽວບ່າວເສີດຈະໃຫ້ຄົນອື່ນອ່ານເອົາກໍໄດ້ພີ່ນ້ອງ ອ່ານໃຫ້ກໍໄດ້ນະ. ໂອເຄຄັບຜົມ ບ່າວເສີດກໍຂໍລາພີ່ລານ້ອງໄປກ່ອນ. ສະຫວັດດີຄັບຜົມ ປ້າລຸງເອີຍ ຝາກເປັນກຳລັງໃຈໃຫ້ແດ່ເດີພີ່ນ້ອງເດີ ຝາກກົດໄລ ກົດແຊ ກົດຕິດຕາມໃຫ້ລູກຫຼານເຂົາແດ່ເດີ. ບາຍບາຍ ສະຫວັດດີຄັບຜົມ ຂໍຂອບໃຈຫຼາຍໆເດີ.